ሐለ ዲብ ህሌኩም ሰላማትነ ትከበቶ ሓይሳም ወሓይሳት መተቅብለትና፣ ምን እሊ እንዴ አትሌነ አክባር ለሰዓት ክንቀድም እግልኩም ቱ። ከአሰልፍ አርእስ አክባር። አንፋር መሕበር ሰብ ተካሲ ደም በርዐው። እት ምዴርየት እምነ ሐይሊ እግል ዐቦት ተዕሊም ገብእ ለዐለ ጅህድ ፍገሪት ረከበት ምኑ። እት ካት ሰንዓፌ ጎሎ ገበይ ሐዳስ ትሸቄ ህሌት። ዲብ ቃረት አፍሪቃ እግል ጋብሆት እርሃብ ለገብአት ፊራሮ ካርጅ ክምሰል ኬለመቱ ትሸርሐ። እትሓድ አውሮፓ ሰዳይት ዐስከርየት እስራኤል እግል ትብጠር ትላካ። አርሜንያ ወአዘርባጃን ደግሽ ሐዲስ ክምሰል ቀንጻተን ተሐበራ። አርእስ አክባር ታብዕ ጸንሐኩም፣ አዜ ዲብ ተፋሲል አክባር። አንፋር መሕበር ሰብ ተካሲ አቅሊም ምግብ በርናምጃት ወጠንያይት ባንክ ደም እግል ልትዐወት እብ ደረጀት መሕበር እንዴ ትከምከመው ለወደው መትበራዕ ደም፣ እት ሰነት 2024 እብ ትነዘመት ገበይ ክምሰል ለአተላሉ ርኢስ ለመሕበር አሰይድ ይትባረክ ሀይሌ ሸርሐ። ህቱ እሊ ለሸርሐ አንፋር መሕበር ዲብ ዮም 13 ፌብርዋሪ እባ ለአቀብል ደም ለኢተአቀብል አርወሐት ነአንግፍ እባ ትብል ሀደፍ፣ 50 ዐሺነት ደም ዲባ ትበርዐው ዲቡ ወክድ ቱ። እተ መሕበር መማቅርሓይ በርናምጅ መትበራዕ ደም ሻብ ጴጥሮስ ዮሴፍ እብ ጀሀቱ፣ መሕበሮም ምን ሰነት 2019 እንደ አንበታ፣ እብ ገበይ ክምክምት እግል ዓስራይት ኢነቱ ደም ልትበራዕ ክም ሀላ እንደ ሐበራ፣ እስክ እለ 500 ዐሺነት ደም ክምሰል በርዐው ሐበራ። አንፋር መሕበር እብ ጀሀቶም፣ ዲብ ረአስላ ደም እንደ ትበርዐው ለረኩበ ራሐት ደሚር፣ ሓለት ዓፍየቶም እግል ልድለው ክምሰል ሰድዮም እንደ ሐበረው፣ ክሎም ጀሃት ምጅተማዕ ክእነ ለአመስል መባደራት እግል ልትነሳእ ትፋነው። ዲብ ወጠንያይት ባንከ ደም መስኡል ከደማት መትበራዕ ደም አሰይድ መሓሪ አብርሃም ወነርስ ሳምራዊት ዑቅባይ እብ ጀሀቶም፣ ዲብ ዐድና ከደማት ደም ምን ድወል ብዕዳት ለልትፈንቴ እቡ፣ ዲብ መትበራዕ ደም እብ ምራድ ሰበት ልተንከብ ወእምበል ወለሐተ ደፍዕየት ሰበት ልትረከብ ሰበት ገብአት ሐቆለ ቤለው፣ ዲብ ሰነት 2024 መትበራዕ ደም እብ ምራድ እግል ሊዚድ እብ ትነዘመት ገበይ እግል ልትከደም ዲቡ ተሐሰበው። እት ሰነት 2023 ምን ክለ ወጠን ለአጃምዐ ዝያድ 15,000 ዐሺነት ደም 83 ምእታይት ናይለ ዐለ ጠለብ ክምሰል ገልበባ፣ ምን ወጠንያይት ባንከ ደም ኤረትርያ ለትረከበት ሐብሬ ተአፍህም። ዲብ ምዴርየት እምለ ሐይሊ እብ መዓወነት ምጅተማዕ፣ ሙደርሲን ወእዳራት ወብዕድ ጀሃት ለአሰርገለ በርናምጅ ፍገሪት ክምሰል ረከበት ምኑ መስኡል ተዕሊም እተ ምዴርየት መምህር መሬሕ ኪሮስ ሸርሐ። ተፋሲል ናይ እሊ ከበር ምን ሳልሕ ሙሰ ሐቢብ እግል ልተላሌ እናቱ። እተ ተቅሪር ጌማም አወላይ ሰር ሰነት ለትቀደመ ዲቡ እጅትማዕ፣ ሙደርስ መሬሕ ኪሮስ ቅያስ ሐሊፍ ደረሰ ዲብ መአንብተይት 95 ምን ምእት፣ ዲብ ምግበይት ደረጀት 77 ምን ምእት፣ ዲብ ካልአይት ደረጀት ህዬ 69 ምን ምእት ክም ዐለ እንደ ሐበረ፣ እለ ፍገሪት እለ እግል ተአትፋግዕ ሰበት ኢወጅባ፣ ዲብ ካልአይ ሰር ሰነት እግል ዝያድ ፍገሪት እግል ልትከደም አትፋቀደ። መስኡል ፈሬዕ ተዕሊም አቅሊም ግብለት ሙደርስ ሀብተዝጊ ኪዳነ እብ ጀህቱ፣ ሕኩመት በቃዐት ወመትመዳድ ተዕሊም እግል አከዶት ትጅህድ እተ ህሌት እቱ ወክድ፣ እብ ክሉ ደረሰ ብቅዓም እግል ልፍረው ሕበር እግል ልትከደም ክም ወጅብ ሸርሐ። ናይ ዶሉ ሙዲረት ሙዴርየት እምነ ሐይሊ አሰይዳ ትርሓስ ፍቃዱ እብ ጀሀታ፣ ዐቦት ፍገሪት ተዕሊም እግል ትትአከድ ልሰርገል ለሀለ ወራታት ወፍገሪቱ እንደ ሐመደት፣ ዝያድ እግል ልትደቀብ እዳረትለ ሙዴርየት ዶረ ክም ትቀድም አከደት። ሙሽተርከት እብ ጀሀቶም፣ ዲብ ዐመልየት ደሪስ ወአድረሶት ለሳድፍ መሻክል ሐቆ ቀደመው፣ ጭብ አፍሱል ወመሕገዝ ከነባት ሐል እግል ልግበእ እግሉ፣ ከሌብ ለአለበን መዳርስ እግል ልትሸቄ እተን፣ ወመሕገዝ ሙደርሲን ወእብር አክትበት ሐል እግል ልትባሰር እግሉ ተሐሰበው። እት ምዴርየት እምነ ሐይሊ፣ 15 ረውደት፣ 24 ናይ መአንብታይት፣ ስዕ ናይ ምግባይት ወሰለስ ናይ ካልአይት ደረጀት መዳርስ እብ ዓመት፣ እግል 18,670 ደረሳይ ክድመት ተዕሊም ለሀይበ ሀለያ። መሕበር ወጠን አዋልድ አንሳት ኤረትርያ ፈርዕ አውሮባ ዲብ ዮም 3 ወ4 ፌብርዋሪ ዲብ መዲነት ፍራንክፈርት ጀርመን ናይ ሖል እጅትምዑ ሰርገላ። ተፋሲል ናይ እሊ ከበር ምን ሓሊ ሐሰን እግል ልትቀደም እግልናቱ። ረኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፋሚካኤል ምን አስመረ ምን ቃብል እተ አስመዐተ ከሊመት መከሰቲ፣ ዲብ ናይ ተንዚም ወሸክል ቀድያት እተ ክምሰልሁመ ናይ ሲያሰት ወእጅትማዕየት ወራታት መሕበር እብ ዓመት፣ መሕበር አዋልድ አንሳት ፈርዕ ኤሮባ ህዬ እብ ፍንቲት ተውዴሕ ሀበት። አሰይዳ ተኽአ ዲብ አብካት ወተሐድያት መርሐለት ፈርዕ አውሮባ እበ ከስስ ዲበ ሀበቱ ሸርሕ፣ ወራታቱ እበ ተአደምዕ ገበይ እግል ልሰርገል፣ ውሕደቱ እንደ አደቀበ እብ ስታት እግል ልሄርር ወዶሩ እግል ልቀድም ሐቆ አትፋቀደት። እምቡት ለሀላ አውረሶት ሻባት አንፋርላ መሕበር እበ አደቀበ ገበይ እግል ልትከደም እቱ አትፋቀደት። ረኢሰት መሕበር ወጠን አዋልድ አንሳት ፈርዕ ኤሮባ አሰይዳ ንግስቲ ጸጋይ እብ ጀሀታ፣ ሓለት መሕበር ወናይላ መጽእ ወክድ በርናምጃቱ እንደ ሸርሐት፣ አንፋር ክማ ዲማ ሙሻርከተን እግል ለዚዳ ትፋኔት። ሙሽተረካት ምና ሐልፈት መራሕል እታ ትሸቃ በርናምጃት ለልትረከበ ተጃርብ እብ ፋይሕ ሐቆ ናቀሸያ፣ ዲባ መጽእ ወክድ እግል ለአሽቅየን ለቀድር መምርሕ ወሽሩጣት አትመመያ። እምበል እሊ ወራታት መሕበር እቱ ለሻርካ መሓደራት ትቀደማ ወተሀደገ እቱ። አንፋርላ ፈረዕ ዲብ ደንጎበ በርናምጃት ሽቅል እግል ልትዓወት ክም ዲማ መዳላየን አከደያ። ዲባ እጅትማዕ፣ ቁንስል ዓም አሰይድ ክብረአብ ተኸስተ፣ መስኡል ቀድያት ሸዐብ ወጃልያት አሰይድ ካሕሳይ ተወልደ፣ ወረኢስ ልጅነት ወጠን ዲብ ጀርመን አሰይድ ዮሐንስ መብራህቱ ከሊማት አስመዐው። እት ምዴርየት ሐጋት ናይ እቅትሳድ ወእጅትማዕየት መናበረት ምስኩናም ሐርብ ምሔርበት እግል ትስነ ጅህድ እግል ልግባእ፣ ዲብ ዮም 8 ፌብርዋሪ እተ ገብአ አንፋር መሕበር፣ መስኡሊን እዳራት ድዋራት ወናይ ሽቅል ሰብ ሽርከት ዲብ አሻረከው ዲብ ሰሚናር ሊካት ቀደመት። መስኡል መሕበር ምስኩናም ሐርብ ምሔርበት ሬታ አቅራም ዐንሰበ አሰይድ ሽምወለ ወልደገርግሽ እተ ሀበዩ ሸሬሕ፣ ምስኩናም መታካይ እደ ብዕዳም ምኑ እንዴ ፈግረው፣ መፍርየት እግል ልግቦ መሕበር ምን ወክድ እት ወክድ ሰዳይት ወዴ ወናይ አትሓደሮት በርናምጅ ሰርግል ክም ሀላ እንዴ ሐበራ፣ አንፋር መሕበር መትነዛሞም እንዴ አደቀበው እግል ልክደሞ አትፋቀዳ። ሀደፍ ለሰሚናር ሓለት አንፋር ምን ቅሩብ እግል ትትአመር ወመናበረቶም ለለአጣፍሖ እበ አርድየት እግል ትትባሰር፣ እተ ክምሰልሁመ መትነዛም አንሳት እግል ልደቀብ ክምሰልቱ እንዴ ሐበረ ህዬ፣ ዲብ ዐድ ወካርጅ ለነብሮ መዋጥኒን ወድዋ ለህለው ሰዳይት ሐመዳ። አሰይድ ሽምወለ፣ ዲብ ሐጋት ለሀለ አፍራም፣ መጣዕም ወአካናት ብትሮል ዲብ አጥፍሖት መናበረት ምስኩናም ሐርብ ዶር ቀድም ክምሰል ሀላ እንዴ ሐበራ፣ አንፋር መሕበር ለነስእዋ ሰለፍየት ዲብ ኩሉ ሰበት ደውር እት ወክዳ እግል ልብሎስ አትፋና። ለሰሚናር ለወጅህ ሰበት ገብአ ተላላይ እግል ለሀሌ እግሉ እንዴ አትፋቀደው ለሙሽተርከት፣ እብ ጀህቶም መሕበር ጠለባት ምሔርበት ምስኩናም ዲብ አትመሞት ወድዩ ለሀላ ወሓለቶም እግል ሊዴ ጅህድ እግል ሊዴ ትላከው። እት ምዴርየት ሐጋት ዲብ መሕበር ምስኩናም ሐርብ ምሔርበት ኤረትርያ ለአትከምከመው 32 አዋልድ አንሳት ለብእቶም 331 ነፈር ህለው። እት ምዴርየት ሰንዓፌ ምን አግደ ገበይ ሰንዓፌ ጎሎ ዲብ ደገጊት በርበድ ለዓል ወአትሓት ለተአተ ገበይ ረድምየት ሐዳስ እብ ኬዋ ሸዐብ ትሸቄ ህሌት። እብ አሳስ ሐብሬ መስኡል እዳረት ደዋዬሕ ጎሎ አሰይድ ዐብደላ አሕመድ፣ ለልሸቄ ሀላ ካጥ ምን ጎሎ ዲብ እንክር ቅብለት ምፍጋር ጸሓይ ለገይስ ቀደም እለ እብ ገበይ እገር ልትአመር ለዐለ ዲብ ገብእ ለዐለ እግሎም መሐገዝ መዋሰላት እግል ልእርሄ ሸቁ ክምሰል ህለው አፍሀመ። አሰይድ ዐብደላ እንደ አትላ፣ እምበላ ዲብ አስነዮት ወሸቅየት አግቡይ ለረከዘት ኬዋ፣ ስካን እንደ ትነዘመው ዲብ ካረሮት መዳንን፣ ሸቅየት አክረት ወአሽርዓት ወሸትል ከድሞ ክም ህለው ሐበራ። ሙሽተርከት እብ ጀህቶም ለትሸቄ ህሌት ገበይ ክምሰል ተመት ዲብ ሰፈርያት ሐማይም አስክ መአሰሳት ዓፍየት ለዐለ እግሎም መሐገዝ ክምሰል ተአርሄ ሰእየት ክምሰል ቦም አብርሀው። እዳረት ደዋይሕ ጎሎ ምን ሰንዓፌ ዲብ እንክር ምፍጋር ጸሓይ ሐድ 12 ኪሎ ምትር ራይመት ዲብ ገብእ፣ 3880 ሸዐብ ነብራ። ከሓይሳም ወሓይሳት መታቅብለትና አክባር ቀበት ዐድ ቱ ልታበዕ ጸንሐኩም። ሐቆለ መትዐደይት ህዬ ዲብ አክባር ካርጅ እግል ንትዐዴ ብኩም ቱ። ምን አክባር ካርጅ፣ ድወል አፍሪቅያ ድድ ግድላ እርሃብ እባ ትብል ምስምሳ ዲብ አፍሪቃ ፊራረ ዐስከርየት ሐቆ አንበተት፣ ዛህራት እርሃብ ዲበ ቃረት ስዱ ሳርር ዲብ እንቱ ክምሰል ጸንሐ ድራሰት ሐበረት። ለዛህረት እብ ፍንቲት ዲብ መንጠቀት ምውዳቅ ጸሓይ አፍሪቅያ ወሶማልያ ከሳር አዳም ወአምን ትርድት ተአጀሬ ክምሰል ጸንሐት ለተቃሪር ለአፍህም። ምን ሰነት 2012 ዲብ መንጠቀት ሳሕል ገብእ እባ ለዐለ መትአታይ ካርጅ ወህቱ ለሰበበዩ መሻክል አምን፣ አላፍ አንፋር ክምሰል ቀተለው ወመሻክል አምን ናይላ መንጠቀት ክምሰል ኬለመ ልትአመር። እባ መሻክል እደ ለገብአት ዲበን ማሊ፣ ኒጀር ወቡርኪና ፋሶ ለአቢ ዲበን ድወል መንጠቀት ምውዳቅ ጸሓይ አፍሪቅያ፣ ዲብ አርደን ገብእ ለጸንሐ ፊራር ዐስከርየት ካርጅ እግል ለአክትም ክምሰል ቀረረ ለልትዘከር ቱ። እግል ግድላ እርሃብ እባ ትብል ምስምሳ ዲብ ድዋራት ዐለም ብዕድመ ገብእ ለሀላ ፊራሮ ካርጅ አግዳ ሰበብ መሻክል እምን ወዐስከርየት ጋብእ ክም ሀላ መተቅብለት ሸርሖ። እትሓድ ኦሮባ፣ እስራኤል እግላ ትገብእ ለህሌት ሰዳይት ዐስከርየት እግል ትብጠር ካትብ ዐገል ቀድያት ካርጅየት እትሓድ ኦሮባ ጆሴፍ ቦሬል ላካ። ህቱ ዲብ ዮም 12 ፌብርዋሪ እግል ወቁላም ሰብ ሰልጠት አንፋር ድወል ናይለ እትሓድ ዲብ ቤልጁም ዲባ ወደዩ ሸሬሕ፣ እስራኤል ዲብ ቅጣዕ ቀዘ ትወድዩ ለህሌት ለክፍ ጅማዒ ሰብ ደሐን ረይ ወዴ ክምሰል ሀላ እንዴ ሐበራ፣ ሰብ ሽርከተ ላተን ሰዳይት ዐስከርየት ምና እግል ልጀመለ አትፋቀዳ። ምናተ ጆሴፍ ቦሬል ለአቀደመያ ሊከ አሜሪካ ምና ብዲበን ሰብ ሽርከት እስራኤል ከብቴ እግል ትርከብ ክምሰል ኢትቀድር ልትሐበር ሀላ። እስራኤል ዲብ ዋርሕ ኦክቶበር ሰነት 2023 ዲብ ቅጣዕ ቃዛ ዐመልያት ዐስከሪ ምን ተአነብት ወሐር፣ ምን አሜሪካ ዝያድ 13 ቢልዮን ዶላር ለዐውለ ሰዳይት ዐስከርየት ክምሰል ረክበት ተቃሪር ለአፍህም። አሜሪካ እግል እስራኤል ክል ሰነት ሐድ 4 ቢልዮን ዶላር ለዐውለ ሰዳይት ዐስከርየት ክምሰል ወደ ልዘከር። እሊ ክእነ ዲብ እንቱ፣ ወቅል መሐከመት ሆላንድ ዐዳ ዲብ እስራኤል ነድአ ለዐለት ሰዳይት ዐስከርየት እግል ተአብጥራ ክምሰል ቀረረት ሸርሐት። እስራኤል ዲብ ቅጣዕ ቃዛ እድንያይ ቃኑን ለከይድ መዋዲት ተአጀሬ ክምሰል ህሌት እንዴ ሐበረት፣ ለመሐከመት ለቀራር ክምሰል ሓለፈት ልትሀደግ ሀላ። እብ ለክፍ እስራኤል አስክ እላ ዝያድ 28 አልፍ ሰብ ደሐን ፈለስጢንይን ክምሰል ቀተለው ተቃሪር ለአፍህም። ዲብ ዮም 12 ፌብርዋሪ ፍንጌ ዴሽ አርሜንያ ወአዛርባይጃን ደግሽ ሐዲስ ክምሰል ቀንጠ ምነ ባካት ለትቀደመ አክባር አፍሀማ። እበ ዲብ ሕዱደን ለሳደፈ ደግሽ ዲብ አዳም ከሳር ክምሰል ጀሬት ተቃሪር እት ለሐብር፣ ክልኤ ለደውለት እበ ቀድየት ሕድ ሸክያ ክምሰል ህለያ አፍሀመያ። አዛርባይጃን ለሓዚ ሰበብ እት ትብል ለሸርሐቱ ደግሽ ዴሽ አርሜንያ ክምሰል አንበተዩ እንዴ ሸኬት፣ ለተጠውራት ታብዑ ክምሰል ህሌት አፍሀመት። አርሜንያ ወአዛርባይጃን ዲብ ሰነት 2020 እበ ወደያሁ ሳምኖታት ለአተላላ ደግሽ ስላሕ፣ ምን ክልኤ ለደውለት 6500 ነፈር ክምሰል ቀተለው ልዘከር። ምናተ አዛርባይጃን ዲባ ሐልፈት ሰነት እባ ወዴቱ ዐመልያት ዐስከሪ ለለአትክሕድ ዐለ አቅሊም ናጋርኖ ካራባክ ክምሰል ጸብጠቱ ወዝያድ 100 አልፍ ስካኑ አስክ ዐዶም ክምሰል ሀርበው ልትአመር። ሐቆለ ሐደስ ክልኤ ለደውለት ህድግ ሰላም ክምሰል አንበተያ ወሰኒ ገይስ ክምሰል ሀላ ልትሐበር ጻንሕ ቱ። ክልኤ ለደውለት ዲብ 1990ታት እበ ወደያሁ ሐርብ ሐድ 30 አልፍ ነፈር ክምሰል ከስረያ ተቃሪር ለአፍህም። ከሓይሳም ወሓይሳት መተቅብላትና አክባር እንዴ ነአተምም፣ አርእስ አክባር እግል ንድገም እግልኩም። አንፋር መሐበር ሰብ ተካሲ አቅሊም ምግብ ደም በርዐው። እት ምዴርየት እምነ ሐይሌ እግል ዐቦት ተዕሊም ገብእ ለዐለ ጅህድ ፍገሪት ክምሰል ረከበት ምኑ ትሸርሐ። እት ከጥ ሰንዓፌ ጎሎ ገበይ ሐዳስ ትሸቄ ህሌት። እት ቃረት አፍሪቅያ እግል ጋብሆት እርሃብ ለገብአት ፊራሮ ካርጅ ለእርሃብ ክምሰል ኬለመቱ ትሸርሐ። እትሓድ አውሮፓ ሰዳይት ዐስከርየት እስራኤል እግል ትብጠር ትላካ። እት አርሜንያ ወአዛርባይጃን ደግሽ ሐዲስ ክምሰል ቀንጸ ተሐበረ። ካገድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትላ ታምም ሀላ። ምስል ለተሌ በራምጃትና ምሴት በኪተት ንተምኔ እግልኩም።